ଲିପଷ୍ଟିକ୍ କେତେ କେତେ କେଜି ମାଖିଛ ରେ? ଯେତେ ତମେ ପାଉଡର ମାଖିଛ ହେତା। ମୁଇଁ ପାଉଡର ମାଖିଛେଁ, ଛି, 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 ଛି। ହେ ରେ, ହେ ରେ, ମୂଷା ଅଛେ, ଛୁଆ ଛୁଆ ରାଜା। ତ hey guys, welcome back to my new vlog. ଆଉ ଫିଲହାଲ ଟାଇମ୍ ହେଇଛେ 10:30, ଆଉ ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ଆଉ ମୋର୍ ନୂଆ ଭ୍ଲଗ୍ରେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ମୁଇଁ ଭଲ୍ ଅଛେଁ, ତୁମେ ମାନେ କେନ୍ତା ଅଛ? ତ ମୁଇଁ ଦେଖ ଗାଧି ଗୁଧା କିନା ପୁରା ଫ୍ରେଶ୍ ହେଇଯାଇଛେଁ। ଆରୁ ବାହାରମୁ, ଆମର୍ ମାମୁଁ ଘର୍ ସମସ୍ତଙ୍କୁ ନେଇକିନା ଯିମି ହେଦେ। ଆଉ ହେନ ଭୋଜିଟେ ଅଛେ, ପାର୍ଟିଟେ ଅଛେ, ଛୁଟିଆ ମିଟିଆ ଆଟେଣ୍ଡ କରମୁ, ଆସମୁ। ତ ଲେଟ୍ ନି କରୁ, ଚାଲ ଯିମା। ମୁଇଁ ଖାଲି ଟିକେ ସେଟିଂ କରିଦେସି ଏଇଟା, ହେଲା। ଆର୍ ଆମେ ଛାଡ଼ିଥିତୁ ନାଇଁ। फिल्टर का कमाल है। हेलो गाइस, ये हमारा भाई नहीं, कुत्ता है, कुत्ता। ହଁ, ଫେର୍ ଉଠେଇ ଫଟୋ ରେ। ଦେଖା ନା, ଭଲ୍ ଦିଶୁଛି। ସି ଜାନଲ ନ। ବାହାର, ବାହାର, ବାହାର। शुभम, चल भाई। चलो, बाहर आ। चल। बाहर आ। ଫିଲହାଲ ପଲେଇ ଆସଲେ ମୁଇଁ ଗାଡ଼ିକେ। ମୁଇଁ ଖାଲି ଗାଡ଼ି ବ୍ୟାକ୍ କରିଦେସି, ମାନେ ବସବେ। ମୁଇଁ ବ୍ୟାକ୍ କରିଦେସି ଗାଡ଼ି। ତ ଚାଲ। ଫିଲହାଲ ବାହାରିକିନା ପଲେଇ ଆସଲୁ। ତ ଦେଖି ନାଇଁ। ଲିପଷ୍ଟିକ୍ କେତେ କେତେ କେଜି ମାଖିଛ ରେ? ମୁଇଁ ପାଉଡର ମାଖିଛେଁ, ଛି, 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 ଛି। ମୁଇଁ ପାଉଡର ନି ମାଖେ। ମୁଇଁ ପାଉଡର କେବେ ନି ମାଖେ। ଗୁରା ଗୁରା ଦେହେ ତନ କେଡ଼େ ସୁନ୍ଦର ଯାଉଛି ବଜଳି। ତୋର ହଳଦୀ ରଙ୍ଗର ଛାପା ଶାଢ଼ୀ कहाँ से मैं लाऊं ଗୋରୀ, ହଳଦୀ ରଙ୍ଗର ଛାପା ଶାଢ଼ୀ कहाँ से मैं लाऊं। ଜଷ୍ଟ ମାମୁଁ ଘରକେ ପହଞ୍ଚିଲୁ ଆଉ ବହୁତ ଜୋରେ ଭୋକ୍ କରୁଥିଲା, ତ ନାସ୍ତା ଖାଇବାର୍ ଲାଗି ଇଟା ବସି ପଡ଼ିଛୁଁ। ଆଉ ଇଟା ଦିଦି ଆସଲା। ଫିଲହାଲ ଆମେ ପଲେଇ ଆସଲୁ। पैसे के लिए करते हैं गाइस। और पब्लिसिटी के लिए हम नहीं करते। ठीक है? ତ ଆମେ ପହଞ୍ଚି ଆସଲୁ ମାମୁଁ ଘର। ସେଲିବ୍ରେସନ କାହାର ସିଲାବାର ଯେ ବେଲେ ଆଉ ବାବୁ, ଆ ପଲେଇ ବେଟା। ତ ଆମେ ଫିଲହାଲ ପହଞ୍ଚି ଆସଲୁ, ଆରେ ଖାଇମୁ, ଇହାଦେ ପୁରା ଥକି। ମୁଇଁ ବି କାମ କମ। ତୁଇ କେତେଟା ଖାଇବୁ? ଆମେ ନାସ୍ତା କରିଦେନୁ, ଆରେ ମାନେ କେନ୍ତା ହଉଛନ୍ ଦେଖ। ଇମାନେ ଖାଲି ଭ୍ଲଗ ବନାଲେ ଫିଲହାଲ, ଫିଲହାଲ କରୁଛନ୍ ନା। ଫିଲହାଲ। ଇମାନେ ଖେଲୁଛନ୍। ଇମାନେ ଲୁଡୁ ଖେଲୁଛନ୍। ବୋରିଂ ହଉଛନ୍ ଯେ। ଆର୍ ଇମାନେ ଖାଲି ରିଲ୍ସ ବନଉଛନ୍ ଦୁଇଟା। ଆର୍ ତମେ ଯେ? ଇଟା ରିଲ୍ସ। ଆର୍ ତମେ ଯେ? ଏନ୍ତା ରିଲ୍ସ ବନାସି ଯେ ନି କଣ? ଆର୍ ତମେ ଯେ? ଭ୍ଲଗ। ଇଟା ଦେଖି ପାରୁଥିବ, ଖାନା ପିନା ବନୁଛେ। ଇଆଡ଼େ ଚିକେନ କଟା ହଉଛେ, ଇଆଡ଼େ ଯେ ଟମାଟର ବସିଛେ। ଆଉ ମୁଇଁ ଚିକେନ ଗୁଟେ ନେଇକିନା ଏଟା ପୁଡ଼ଉଛେଁ, ପୁଡ଼ାମି ଆର୍ ରୋଷ୍ଟ କରିକିନା ହେଟା ଟିକେ ଖାଇବାର ଅଛେ ଲେମ୍ବୁ ମାରିକିନା ଉପରେ। ତ ଦେଶୀ ଚିକେନ ଆଏ, ଟିକେ ଲେଟ୍ ଲାଗ୍ବା, ପୁଡ଼ିଗଲା କି ଖାଇଦେମୁ, ଟିକେ 5 ମିନିଟ୍ ବାଦ ୱେଟ୍ କରମୁ ହେଟା। ମୋର୍ ଭାଇ ଦେଖ, ଏଟା କଷିଆ ବାଲା ବାଗିର୍ ଦିଶୁଛେ। ଆରୁ ସେ ବିଚରାକେ ଅଲଗେଇ ଦେଲା, କାଟୁଥିଲା କି, ଆଏ ନିଜେ କୁଟୁଛେ ଡାଇରେକ୍ଟ ବ୍ୟାକ୍। ଆଉ ଚିକେନ ବି ପୁରା ରୋଷ୍ଟ ହେଇଗଲା। ଆଉ କେନ୍ତା ହଲୁଛେ, ଏଟାକେ ପୁରା କାଢ଼ମୁ ଆର୍ ଟିକେ ପ୍ଲେଟ୍ରେ ରଖମୁ ଏଟାକେ। ୱାଓ, ଟେଷ୍ଟି, ଟେଷ୍ଟି। ଖାଇ ଦେଖୁ କେନ୍ତା ଲାଗ୍ବା ଯେ। ବାପରେ, ମୁଇଁ ଏନ୍ଛେ, ମତେ ଛାଡ଼ିକିନା ସବେ ଖାଇ ଦଉଛ ଏଇଟା। ଚାଲ ଖ, ଆମେ ବି ଖାଏମୁ ଏବେ। ମୋର୍ ଭାଇ ମାନସ ବସିଛେ ପାଖେ, ଖାଇ ଦେସୁଁ ଫାଷ୍ଟ ବୁଆ। ଚାର୍ ଗୁଲିଆ ସାଙ୍ଗେ ଥରେ ଖାଉ। ଫିଲହାଲ ଖାନା ତ ଖତମ, ସରିଗଲା। ତ ଯିମୁ ଏବେ, ଏନ ଆମର ହଉଥିଲା ଭୁଜି ବ୍ୟାକ୍ ସାଇଡ୍। ଏଟା ଗେଟ୍ ଟିକେ ଖୁଲସି ର। ସମସ୍ତେ ପଲାଲେ ନ ମୋର୍ ମାମୁ ଘରକେ, ଏନ ଖାଇ ଖୁଆ କିନା। ଆମେ ଏଟା ଏନ ଭୁଜି ହେଇଥିଲା, ଇନକେ ଆଇଥିନୁ, ଆଉ ତ ମୁଇଁ ଏକଲା ଅଛେଁ, ଏକଲା ଯିମି ଘରକେ। ଟିକେ ରେଷ୍ଟ କରମୁ, ଫିର୍ ବାହାରମୁ ଘର। ଚଲ। ଖତରା ପାନ୍, ମିଠା ପାନ୍ ହେଲା। କେନ୍ତା ଖାଇମି ରେଡ଼କିଟା ଉଠିଟା। ଇଏ ପାନ୍ ଭାଇ ନା। ଫିଲହାଲ। ଫିଲହାଲ ବନେଇ ଦେଇଛି ତ। ଡାଇଲଗ ବନେଇ ଦେଇଛୁ ନା? ତ ଆଉ ନି କହେ, ଫିଲହାଲ ଆଉ ନି କହେ। ତ ଆମର ଖାଇ ପିଇକିନା ଆମେ ପଲେଇ ଆଇଲୁ ନା, ଛାତ ଉପରେ ଅଛୁ ଇଟା। ଆଉ ଆମେ ଘରକେ ଯିବାର ନି, ତାହେଲେ ଘରକେ ଆମେ ରାତି ବାହାରମୁ, ମ୍ୟାରେଜ୍। କାଁ ଲାଗି ଏନ୍ତା ହଲଉଛ କ୍ୟାମେରା କେ? ମ୍ୟାରେଜ୍ ଆନିଭର୍ସରୀ ମନାମୁ। କାହାରଟା ରେ? ଏ, ମୀନା ଦିଦି ଘରଟା। ଆମର ଗୁଣ୍ଡା ମାନେ, ଇବା ଭୁଜି ଖେଲା ବୋଲେ ବସିଛ ରେ ପଛାଡ଼େ। କେନ୍ତା ବସିଛ ନା ରେ? ତ ଆମେ ଇହାଦେ ଯିମୁ, ଇହାଦେ ନିଉ ପଛେ ଯିମୁ। ନାଇଁ କି ନି? ଆମେ ଏନ ରିଲ୍ସ ବନଉଥିନୁ। ଜବରଦସ୍ତି। ଜବରଦସ୍ତି। ଜବରଦସ୍ତି ବନାବାର ପଡ଼ଲା, କାଲି ହୋଲି ହେ ନା। ନାଇଁ ତ ଆମେ ଏତେ ହରବରେ କେବେ ନି ବନାସ, ପୁରା ହରବରେ ବନେଇଦେନୁ। ଆରୁ ପୋଷ୍ଟ ହେଇଥିବା ନ, କାହେଲା ଏଇଟା ଭିଡ଼ିଓ ପଛେ ଅପଲୋଡ ହେବା ନା। ଗୁରା ଦିସୁ, ଫିଲ୍ଟର ଦେମୁ, କାଁ ଏନ୍ତା ହଉଛି। ତ ଚାଲ ଆମେ ଟିକେ ଏନ୍ଜୟ କରସୁଁ, ଆନିଭର୍ସରୀ ମନାମୁ ବୋଲୁଛୁ, କେତେ ଦୂର ଯିବା କିଏ ଜାନିଛେ। ରଖୁଛୁ ହେଲା। ବାଇ ଦେଲା ତାରି ନେ। ବାଇ ଫିଲହାଲ। ତ ଆମେ ଘରକେ ଯିବାର ଲାଗି ବାହାରି ଗଲୁ। ହଁ, ଫିଲହାଲ କହିଦେଲା ହେ। ଆଉ ମୋର୍ ମାମୁଁ ଏଟା ଆଇଲେ ନ ଗାଲି ଦେବେ, କାହିଁ ପଲଉଛ ଭଞ୍ଜା ବୋଲିକିନା। ସିଓର କହିବେ। ପଲଉଛ ନ ବୋଲେ। ଆରେ କହିବେ ଆରେ। କିବା? ଦେଖିଲେ ନ। ପଲଉଛ ନ ବୋଲେ। ଆଚ୍ଛା, ନା। ତ ଆମେ ଚାଲ ବାହାରୁଛୁ, ଆଉ ବହୁତ ଗରମ ଲାଗଲାନ, AC ଟିକେ ଚଲାମୁ ଆର୍ ଭାଗମୁ। ଚଲା, AC ଚଲା। ସ୍ପ୍ରାଇଟ୍ ଏଠି ପିଇବେ ମାନେ। ସତେ ଆଇଲୁ ନା, ଘରକେ ଆଇଲୁ ନା, ଭିଡ଼ିଓ କଲ୍ କର। ତ ଦେଖଲ ଆଜିର ପୁରା ବ୍ଲଗ୍ କେନ୍ତା କେନ୍ତା ଥିଲା ଯେ, ଆଉ ଭଲ୍ ଲାଗିଛେ ଏନ୍ତା ଲାଗୁଛେ, ଲାଗିଛେ ନା? ଚାଲ, I Hope ଭଲ୍ ଲାଗିଥିବା ଭିଡ଼ିଓ, ଭଲ୍ ଲାଗିଛେ ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ ଦବେଇ କରି କର। ନେକ୍ସଟ ବ୍ଲଗ୍ରେ ଫିର୍ ମିଲୁଛେ ବହୁତ ଜଲ୍ଦି। Good night, good bye.